पृथ्वी पृथ्वी अच्छा पृथ्वी जदि गोटे कूटे हुए प्रभु तुमर पाद हूँ तार गोटे दंड ज्योतिष चक्राक्ष दंड क्षर दंगर सरित जिते ज्योतिष अच्छी अच्छा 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 जिते चक्र अच्छी ये ज्योतिष चक्र मानकर चला पथरे अरे धन बढ़िले धन्य हम दरिद्र ही पारिबो दरिद्र ब्रह्मांड कही ना दरिद्र हूँ जड़े कलाती धन संखारी मोर दरिद्र भगवान कृष्ण आज्ञा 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 अंधर लौड़ी रुद्र रत्न हारा हृदय रत्न तेणु सजन वर्गे आज्ञा आज्ञा ब्रह्मांड छत्र दंडन शतधूति भवनम भूरुह नारदंड क्षमिनो उपदंड आज्ञा शरदर सर आज्ञा आज्ञा पट्टिका केतु दंड अच्छा पट्टिका केतु दंड क्षमिनो क्षमि बोलते पृथ्वी पृथ्वी ये पृथ्वी जदि गोटे कूह हो जाए अच्छा मो महाप्रभुंकर पादटा हूँ गोटे दंड प्रभुंकर पादटा हूँ गोटाए दंड अच्छा पट्टिका केतु दंड पट्टिका बोले पताका पताका अच्छा अच्छा आउ केते भीतर अछि कथा ए विश्व ब्रह्मांडटा जदि गोटे पताका हे जाए आज्ञा गोटाए पताकाटे स्थिर होवाकू हेले गोटे दंड बोले बेंटटिए दरकार उड़ीब केमिति दंडी कहले प्रभु अच्छा ए विश्व ब्रह्मांड जदि गोटे पताका हे जाए आज्ञा आज्ञा तुम पादटा दंड तार दंड अच्छा ज्योतिष चक्राक्ष दंड त्रिभुवन विजय अच्छा जेते ज्योतिष चक्र माने बुलुछंती चतुर्पार्श्वरे बास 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 ये बुलिवा पाई आहा गोटे चक्र दरकार अच्छा कोठु आसीबो कोठु आसी हां सेटा की से दबो कोठु आसीबो से जिनिस से चक्रटा होची तो पाद ई उपाय ते भीतर कथाटा अछि बोली मु जानि पारनी केमिति त्रिभुवन भुवन विजय स्तंभ दंड घीदंड बास तिनि भुवन को विजय करिथिबा आहा प्रभु ये तिनि भुवन को विजय करिथला जोड़े अच्छा किए शिष्य जनक ताकू मध्य तू पादरे दळी देलु अच्छा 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 देखिबो केमिता महापुरुष जन पादरे दळा हेछि ये तिनि भुवन को विजय करथला के ये शिष्य कला विश्व विजय हरसे ये वरिष्ठ बड़ी विशेष ये बसी कल्पना
বচন মতে এ কবিঙ্কর বচন মতে এ পর বিধু বিধু মুখী এ ভিন্ধ্যা সঙ্গতে বরণ করাই বর পুরোধা বহু সম্ভার বিশুদ্ধ বুদ্ধ সঙ্গতে শতাস্ব মেধে। আচ্ছা আচ্ছা এটি কথা এ বিশ্ব ব্রহ্মাণ্ডরে এই ভগবানଙ୍କର ପାଦକୁ ଘୃଣା କଲା ଜଣେ। ଆରେ ଭଗବାନଙ୍କର ପାଦକୁ ପୁଣି ଜଣେ ଘୃଣା କରୁଛି କିଏ ସିଏ? ଯାହାକୁ ରାତି ପାଇଲେ ମା ଲକ୍ଷ୍ମୀ ପୂଜା କରେ ଆଉ କଣ କଲା ଅଘାରି ଅମ୍ଭିକି ଅମ୍ବୁଜ କରି ଅଘାରି ଅମ୍ଭିକି ଅମ୍ବୁଜ କରି ଅଘାରି ଅମ୍ଭିକି ଅମ୍ବୁଜ କରି ଅଘାରି ଅମ୍ଭିକି ଅମ୍ବୁଜ କରି କବିବର ନିବାର ଛବିତା ତୁରି କବିବର ନିବାର ଛବିତା ତୁରି ବିରନ୍ତି ଦର୍ପ ଗାରି ସରପଇମ ବିରତି ସର୍ପ ଗାରି ସର୍ପଇମ ଚତୁର ପଣ୍ଡ ସହସ୍ର ବଦନରେ କାହା କୀର୍ତ୍ତି ଗୁଣ ଗାଇ କାହା କୀର୍ତ୍ତି ଗୁଣ ଗାଇବେ କାହା କୀର୍ତ୍ତି ଗୁଣ ଗାଇବେ କାହା କୀର୍ତ୍ତି ଗୁଣ ଗାଇବେ ବିଂଶ ଶତ ନେତ୍ରକୁ ଅତି କାହାକୁ ଧିଆଇ କବି କାହା ଅଘାରି ଅଙ୍ଘ୍ରିକି ଅମ୍ବୁଜ କରି ଆଜ୍ଞା ଆଜ୍ଞା ଅଘାରି ଅଘାରି ବୋଲେ ବାପା ମାନେ ଲୋ ଆଚ୍ଛା ଅଘଯୁକ୍ତ ଐରିଶ ମାନେ ଅଘାରି। ଆଚ୍ଛା ଅଘ ବୋଲି କଣ ନା ପାଦ ଅଘ ବୋଲି ଅନ୍ୟ ନାମ କଣ ଆଚ୍ଛା ନା ଅସୁର ଆହା ଅଙ୍ଘ୍ରି ବୋଲି ପାଦ ଅସୁର ମାନେ ଆହା ଯା ପାଦକୁ ଆହା ଡରନ୍ତି ଭୟ କରନ୍ତି ଦଳି ଦିଏ ଯାହାକୁ। ଆଚ୍ଛା ଦେବତା ମାନେ ଯା ପାଦକୁ ଆହା आयुष्मान भव सर्वारिष्ट शांतरस्तु भगवान कृपा करंतु परिवार मंगल हो। भगवान माने आहा जा पाद को नीति पूजा करंतु। अच्छा एते सुंदर गाँ आहा मुझे भाभी नथी सत कथा आज्ञा हाँ भाई ना लोग इंडिया में छवि चातुरी से अघरी अघारी असुर मानकर शत्रु बास कौन सिद्धि की आउ बोला बरज बधुंक रज विधु बरज बधुंक रज बधु बरज बधुंक रज विधु बरज बधुंक रज विधु रज चंदन वंदने के साधु रज चंदन वंदना के साधु धरा आकाशर मुक्ति संपड़े धरा आकाशर
ଆମ ମାନଙ୍କୁ ଛାଡିକି ନୃସିଂହ ଉତ୍ତାପଲା ଗାଇ ପାରିବନି ପୁରୁଣା ପଳିଆ ମାନଙ୍କୁ ଛାଡିକି ବିଧୁ ଗଜ ଚନ୍ଦନ ବନ୍ଦନେ କେ ସାଧୁ ଧଳା ଆକାଶର ରୁଚି ସନ୍ତୋଳେ ଧରା ରହିଲେ କାହା ଗର୍ଭ ସ୍ଥଳେ ଯେ ସନକାଦି ରୁଦ ଭେଦିରେ କାର୍ଯ୍ୟରେ କାହିଁରେ ଦିନେ ଗଲେ ସନକାଦି ରୁଦ ଭେଦିରେ ଦେଖୁଛୁ ପୁଅ ର ତାହେଲେ ସେ ପ୍ରଭୁ ଜଣକ କିଏ ଆମେ କଣ ପାଇଲେ ପ୍ରମାଣ ଆଜ୍ଞା ସେଇ ଜଣକ କିଏ ସେ ଯଦୁମଣି ମହାପାତ୍ର ଉତ୍କଳ ଘଣ୍ଟ ଆଚ୍ଛା ନୟାଗଡ଼ ଇଟା ମାଟି ଆହା ସିଏ ଧାଡ଼ିଟିଏ କଲମ କଲେ କଣ କହିଥିଲେ କହିଲା ମହେନ୍ଦ୍ରମଣି ସୁନ୍ଦର ଯଦୁ ବୃନ୍ଦ ପୁରନ୍ଦର ରୌପ୍ୟ ପନ୍ଦର ପାଥୋରା ପାଥୋର ପଦାଙ୍କେ ପକାନ୍ତି ମୁଖାମୁଦି ଅଷ୍ଟ ପନ୍ଦର ଅଷ୍ଟ ନେତ୍ରର ଦରରେ ଯେ ପୁଅ ବେଶୀ ଲମ୍ବାନି ଛେଚି ହେଇଯିବୁ ଚାର ମୂଳ ଲତା ଆଳବ୍ୟାଳ ପ୍ରକାଶ ଭୁବନ ମଣ୍ଡଳ ସେ କିଏ ସେ ଜଣକ କିଏ ସେ ଛଉଣିନୁ ଉପଦଣ୍ଡ କ୍ଷରଦମର ସରିତ ପଟିକା କେତୁଦଣ୍ଡ କେତୁଦଣ୍ଡ ଆଚ୍ଛା ଆଚ୍ଛା ବିଶ୍ୱରୁ ଝରି ଆସୁଛି ସ୍ୱର୍ଗରୁ ଆଚ୍ଛା ସ୍ୱର୍ଣ୍ଣ ନଦୀ ଗଙ୍ଗା ଗଙ୍ଗା ବହି ଆସୁଛି ଆଚ୍ଛା ଏ ଗଙ୍ଗା ଯେତେବେଳେ ଆସୁଛି ଆଜ୍ଞା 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 ନିଶ୍ଚିତ ଗଙ୍ଗା ଯେତେବେଳେ ଆସୁଛନ୍ତି ନିଶ୍ଚିତ ବାଟ ଦେଇକି ଆସୁଥିବେ ନା ଅବାଟିଆ ଆସୁଛନ୍ତି ଗଙ୍ଗା ନଦୀ ଯଦି ଗୋଟିଏ ପତାକା ହୁଏ ଆଚ୍ଛା ହେ ପ୍ରଭୁ ତୁମର ପାଦଟା ହଉଛି ତାର ବେଣ୍ଟ ଦଣ୍ଡ ଆଚ୍ଛା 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 ପୁଅ ଗଙ୍ଗା ନଦୀ ଯଦି ପତାକା ହେଲା ପ୍ରଭୁଙ୍କର ପାଦ ହେଲା ବେଣ୍ଟ କଲା ସେ ଜ୍ୟୋତିଷ ଚକ୍ରମାନଙ୍କର କକ୍ଷପଥର ପାଦଟା ଆଜ୍ଞା ସେଇ ପ୍ରଭୁର ସେଇ ପାଦକୁ ଜଣେ ଅବମାନନା କଲା
আচ্ছা কি শিশি জনে নরাধম জানিথবে এইথব বোধে না বিশ্ব বিজয় হরসে বলিষ্ঠ বলি বিশেষে আচ্ছা বসি কল্পনা করিলা বাসব পদ আচ্ছা বাসব পদকু বর্ণনা করে হেলে প্রভু হিরণ্যকশিপু আচ্ছা তা পুଅ ନା ହେଲା ପ୍ରହ୍ଲାଦ আচ্ছা ତା ପୁଅ ନା ହେଲା ବିରୋଚନ আচ্ছা ତା ପୁଅ ନା ହେଲା ବଳିରାଜ আচ্ছা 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 বাবা তারে না দেইছি দিতে কোনা উপাধে মাগি বসিলা স্বর্গপুର উপাধে মাগি বসিলা ସ୍ୱର୍ଗପୁର କଳ୍ପତରୁ ଠାରୁ ହେବି ବଡ଼ কল্পতরু ঠারু হেবি বড় কল্পতরু ঠারু হেবি বড় কল্পতরু ঠারু হেবি বড় ଅଧିକ ଅଧିକ ଦାନ ଖୟାତ ଅଭିରାତ ରାତ ପନ ତୁରପଣ ଆଚାର୍ଯ୍ୟଙ୍କ ପର আচার্যঙ্গ পদ আচার্যঙ্গ আচার্যঙ্গ ସର୍ବଶ୍ରେଷ୍ଠ ହେବ ଶିଷ୍ୟ ତାଙ୍କ পদ শিষ্য হেব শিষ্য তাঙ্গ হেব শিষ্য তাঙ্গ ଅଶ୍ୱମେଧ ସମାପ୍ତ ହୋଇଛି ବିଶ୍ୱଜିତ ଯଜ୍ଞ ଅଭିଷେକ অভিষেক আরে অভিষেক বিশ্বজিৎ দেবে অভিষেক ବଳିରାଜା ବିଚାର କରିଛି চিন্তা করছি বড়ি ବିଶ୍ୱଜିତ ଯଜ୍ଞ ମୁଁ କରିବି আজ্ঞা বিশ্বজিৎ যজ্ঞ আচ্ছা ଆଚ୍ଛା ବିଶ୍ୱଜିତ ଯଜ୍ଞ ଯିଏ କରେ ଆଜ୍ଞା আজ্ঞা আজ্ঞা ସେ ସ୍ୱର୍ଗରେ ଇନ୍ଦ୍ରପଦ ପାଏ আচ্ছা ଇନ୍ଦ୍ର ଡରିଲା ইন্দ্র রাজা ভয় কলা ନାରାୟଣକୁ ଡାକିଲା ଇନ୍ଦ୍ର ডাকুছি প্রভুଙ୍କୁ କେମିତି ଡାକିଲା কিপরি ডাকুছি କଲା କ୍ଷମା କମ୍ପା ଧର ହେ ଇଏ କ୍ଷମାନୁ କମ୍ପା ମରିବ ଭୋକେ পাথরি মরিব ভোকে ভালো ভালো পাথরি মরিব ভোকে ছড়াকু বসিবে দ্বিতীয় পাতা করে পোপাকুর দেবে ঢোকে বাবা কোন দিবে ঢোকে ভালো ভালো বাবা কোন দেবে ঢোকে କିଛି କରିପାରିବା আজ্ঞা